ລອງອີກເດີ 4070. ຄັນໃດມັນຊິໄປໜອງຄາຍກໍໄປໜອງຄາຍ ແຕ່ມັນສະຫຼາດ ລົດຄັນນັ້ນມັນບໍ່ເຂົ້າສີ ລົດນີ້ບໍ່ເຂົ້າສີ ໄມ້ທັບບໍ່ເດ້ຄັບ ລົດຄັນນີ້ເຂົ້າສີ ໄມ້ທັບບໍ່ ບໍ່ຄັບ ປາກນີ້ຖາມ ບໍ່ ລົດຄັນນີ້ບໍ່ເຂົ້າສີ ໄມ້ທັບບໍ່ດອກຄັບ ຊິໄປໃສຄັບ ຊິໄປທັບບໍ່ ວ່າຈັ່ງຊີ້ ບໍ່ໄດ້ເຂົ້າເລີຍຄັບ ນອກຈາກຊິລົງນີ້ ລົງໜອງສອງຫ້ອງ ເພາະວ່າລົງໜອງສອງຫ້ອງກໍລົງໜອງສອງຫ້ອງຫັ້ນລະ ແລ້ວກໍຢືນຢູ່ເລາະໆ ຍ່າງມາຢືນຢູ່ເລາະທາງຫັ້ນ ຊິມີລົດບັສຂຽວ ລົດບັສທຳມະດາແລ່ນມາ ລົດທົວແລ່ນມາກໍຂຶ້ນ ອອກທ່າບໍ່ສີ ລາຄາລົດປະມານ 30-40 ບາດ ຕໍ່ລົດລົງມາ Melonot. ມັນເປັນໜ້າຂອງການເນາະ ຄັນບັກຫ່ານີ້ກໍຄິດຢ່າງດຽວ ຢ້ານແຕ່ວ່າ ຄືຢາກສູບຢາ ເຂົ້າໄປສູບຢາຈັກໜ້ອຍກ່ອນ ສັນດານມັນ ລົດແລ່ນອອກບໍ່ຮູ້ເລື່ອງ ບໍ່ຮູ້ວ່າເຈົ້າຂອງຂຶ້ນລົດທົວ ລົດຄັນໃດ ໝາຍເລກເທົ່າໃດຊ້ຳພຸ້ນນະ ສັນດານມັນ ສະໝອງມີແຕ່ຢາກສູບ. ມື້ຄືນນີ້ກໍຈະວ່າ 5 ທຸ່ມ ເຂົ້າ 6 ທຸ່ມແລ້ວ ໄປປຸກເຂົາຊື້ຢາສູບ ມັນຢາກສູບຢາ ມັນຢາກ ມັນບໍ່ຊື້ຢາມ່ວນ ນີ້ລະ ອີຫ່ານີ້ ເອົາເງິນໃຫ້ມັນລູກແມ່ Boneca. ມີປັນຍາບໍ່? ມັນຊິເມືອນີ້ກະເປົາມັນໃສ່ເສື້ອຜ້າບໍ່? ມັນມີເງິນຊື້ກະເປົາໃສ່ເສື້ອຜ້າບໍ່? ກະເປົາໃສ່ເສື້ອຜ້າ ກູໃຫ້ໃສ່ໄປ ກໍເອົາໄປຖິ້ມໃສ່ແລ້ວຢູ່ຊີງໃໝ່ ອອກບໍ່ອອກມາ ອອກບໍ່ມີ ເອົາໃສ່ເສື້ອຜ້າ ແມ່ບໍ່ຢາກໄປເລີຍ ຢາກມາ ແມ່ເວົ້າຕົງໆເລີຍ ໄປເພິ່ນກໍບໍ່ໄດ້ຫົວຊາແມ່ ໄປວ່າຫັ້ນ ຄ່ານ້ຳມັນກໍບໍ່ໄດ້ໃຫ້ແມ່ ກູບໍ່ພໍ ຈົກຢ່າງດຽວເລີຍ ແຕ່ກູໄປກັບໄປກັບມານີ້ ກູກໍໝົດ 3000 ຄ່າກິນກູອີກ. ຄ່າຢູ່ຄ່າກິນ ໄປຮອບໜຶ່ງໝົດໄປຕັ້ງ 5000 6000 ກໍຄືຊິໄປໄດ້ນະ ລົດກໍພໍລົດ. Boneca. ໄປເພິ່ນກໍບໍ່ໄດ້ມາຊາແມ່ ແຕ່ແມ່ຊິມາເລັວ ໄປບ້ານໄປຫາ ແມ່ໄປຫາແທ້ໆນະ ແທນທີ່ຊິຢູ່ນຳ ຫາແນວຢູ່ແນວກິນໃຫ້ກິນ ເພິ່ນບໍ່ໄດ້ສົນໃຈນະ. ພໍ່ເພິ່ນຈົກເງິນໄປຊື້ແນວກິນມາສູ່ກິນ. ແລ້ວໄປນອນຕົງໄໜ? ແລ້ວໄປນອນຕົງໄໜ? ນອນເທິງຫັ້ນແຫຼ້ວ. ນອນແຍ່ບັກເລີຍ ໄປໄດ້ຢູ່ ໄປຫຼິ້ນນັ້ນນະ ໄປຊື່ໆ ເຮົາໄປຫຼິ້ນຊື່ໆນັ້ນໄດ້. ພໍ່ມຶງຮູ້ຈັກວ່າລາວບໍ່ເປັນຕາຢູ່ພຸ້ນ ລາວໄປຢູ່ຝັ່ງໂຂງພຸ້ນ ຄ່ຳລາວຈຶ່ງມາ. ລາວໄປແຕ່ເຊົ້າ ລາວກໍໄປຫຼິ້ນເລາະ. ໄປເພິ່ນບໍ່ໄດ້ຫົວຊາໝົດເລີຍ ຊິໄປຟັງຕະໂກນວ່າຊັ້ນ ພວກກູຊິໜີມາເລີຍ ໄປຫາກິນເຫຼົ້າ ຄືຊິກິນເຂົ້າກັບຫຍັງ ເຮົາບໍ່ໄດ້ສົນໃຈ ເຮົາໄປປະຢັດເນາະ ໄປແບບປະຢັດໄດ້ເດ້ຫັ້ນນະ. 5000 ນີ້ປະຢັດໄດ້ມາ ຮູ້ຈັກບໍ່ ມັນກໍພົກເງິນໄປເປັນໝື່ນນະ. ໄປ ຄັນມັນກັບ ຖ້າເອົາກັບຮອບນີ້ແລ້ວ ກໍບໍ່ໄປຮັບເອົາອີກເລີຍ. ໄປໂລດ ໄປເລີ່ມຕົ້ນຊີວິດຢູ່ທາງພຸ້ນໂລດ. ກໍບໍ່ເອົາ ມັນຢູ່ສະໝອງພຸ້ນລະ. Tim Cheese. ກູເມື່ອຍ ກູເມື່ອຍ ກູເຮັດບໍ່ມາ ມັນກັບຄຳແອວຖຽງກູ ມັນເຫັນບໍ່ຢູ່ທ້າຍລົດກະບະ ມັນເຫັນຢູ່ ຢູ່ນຳກັນຊີວິດກັນກູຄັກແທ້ ມັນວ່າ ກູຈຳໄດ້ໝົດ ມັນວ່າຊິໄປຫາເຂົາແມ່ນບໍ່? ກູກໍເລີຍວ່າ ໂອ້ຍ ຊິໄປຫາເຂົາຈັ່ງໃດ ໄປຂໍເງິນຄົນນີ້ນັ້ນ ຟັງສຽງເວົ້າຈັ່ງຊີ້ກັນ ແລ້ວກໍອີກສາວເວົ້າປັນຍາ Melonotter. ບໍ່ເອົານຳແມ່ ສາຕາຍ ຍອມຮັບເລີຍ ກະວ່າສິ້ນເດືອນແມ່ມັນສົ່ງເງິນມາ ນີ້ລະ ເງິນຊິໄປເຕີມ